हेलो स्टूडेंट्स मु डीके आपण मानकु स्वागत करछि हमर ए चैनल को जार नाम दधिची ट्यूटोरियल्स। तो पिला माने आज हम कोन पढिबा ना सप्तम श्रेणी रो भूगोल रो प्रथम अध्याय रो पाठ 1 जार नाम कोन ना आम परिवेश विषय आज हम कोन पढिबा ना डिस्कशन करिबा। तो पिला माने जो माने भी यार पूर्व क्लास गुडी को अटेंड करिनो से माने हम चैनल रो प्लेलिस्ट को जाईकी सेटर थिबा सप्तम श्रेणी रो इतिहास इंग्लिश साइंस मैथमेटिक्स वीडियो गुडी को आराम से देख पारिबो एवं प्रत्येक दिन दिन 10टा बेले तुम मानकर ऑनलाइन क्लासेस होची। तो तुम माने हम चैनल रे जॉब करि पारिबो। तो चैनल को सब्सक्राइब करनियो एवं बेल आइकन को प्रेस करी ऑन नोटिफिकेशन ऑन कर दियो जा फल रे तुम प्रत्येक दिन दिन 10टा बेले ऑनलाइन क्लास गुडी को अटेंड करि पारिबो। तो पिला माने देरी न करी स्टार्ट करिबा कोन ना आम परिवेश विषय को स्टार्ट करिबा। तो पिला माने आम परिवेश विषय रे जतबेले आमे कथा होचे तो फास्ट आउची परिवेश विषय रे। तो परिवेश कहा कुआ जाय आमे जानिबा दरकार तापर सिना आमे आगु जानि परिबा। तो परिवेश कहा कुआ जाय ना परिवेश ही जीवन धारण निमंते आमको जते सब मौलिक कोन जिनिस दरकार सेही सब जिनिस आमको से कोन करची ना जगे दुची। जो भली भाबरे आमे आम श्वासक्रिया पई कोन करचे ना पवन दरकार करूचे हैला पीवा पई पानी दरकार करचे बा जल दरकार करचे खाइबा पई खाद्य दरकार करचे रहिबा पई भूमि बा बासगृह दरकार करचे। एई सब जिनिस किए जगे दउची हमको ना आम परिवेश हमको जगे दउची। तो रहिबा पई जेतेबेले आमे कोन ना घर खंडिए तयारी करिबा तो हमको निहाती भूमि गोटिए दरकार भूमि रहिले सिना आमे ता उपरे घरटिए करिबा। तो एई परिवेश हमको कोन भूमि दउची सेही भली भाबरे खाइबा पई कोन ना खाद्य दउची रहिबा पई बासगृह खाइबा पई खाद्य ता संगरे पीवा पई जल एवं ई जो श्वासक्रिया करचे बा निश्वास प्रश्वास नउचे ता पई पवन मध्ये आमे कोड पाउचे ना आम परिवेश रु पाउचे। तो चलो पिला माने देखिबा एई आम परिवेश विषय टू आज आमे स्टार्ट करिबा। तो कोन लिखाई छि ना रजत भुवनेश्वर मामू घरे रही पढ़े खरा छुट्टी सरिला सांग मानक सह रजत सहल स्कूल पहुंचिला हैला सहल स्कूल पहुंचिला कारण से माने स्कूल पछ खेल पड़िया रे किछि समय खेलिबे किंतु तांकर प्रिय खेल पड़िया रे पूर्व भली आउ नाही सेठारे खोला होई किछि निर्माण कार्य चली थाए। लोकन को पचारि जानिला जे सेठारे एक बहुत महल विशिष्ट घर तयारी हेबो सेथिरे अनेक परिवार रहिबे। रजतर मन बहुत दुख हैला तार खेल पड़िया कमल सबुज घास चतुर्पार्श्व थिबा विभिन्न रंग बेरंगर फूल व प्रजापति आदि सब दिन पई निश्चिन्न होई गले। रजत तार सांग मानक सह ए विषय रे कथा हैला सेदिन श्रेणी गृह रे शिक्षक मध्य कहिला देख आम परिवेश किपरि बदलुची हैला शिक्षक कोन कहले ना देख आम परिवेश किपरि बदली जाउची। परिवेश माने कोन आम चतुर्पार्श्व रे थिबा जिंस मान को नै कि आमे कोन कहूचे ना आम परिवेश गठित होईची आमे कहूचे हैला। सार परिवेश कोन रजत पचारिला तुम चारि पाखरे जहा रहिची ताही तुमर परिवेश शिक्षक उत्तर देले। जो भली भाबरे आम चारि पाखरे कोन रहिची आम चारि पाखरे घर रहिची हैला गडिया पोखरी माने कोन जीवजंतु माने मध्य रहउचंदी सेही मानकु समस्त को नै कोन होची ना आम परिवेश गठित हेइची। से भली भाबरे रजत शिक्षक को कहिला केबे आम स्कूल कोठा श्रेणी गृह रे थिबा टेबुल चेयर खेल पड़िया रास्ता अलिया आवर्जना मोर श्रेणी पिला एमान समस्त कोन आम परिवेश अंग शिक्षक हाँ भरिले पुणी बुझाई कहिले देख एथिरु केतेक प्रकृति द्वारा सृष्टि होईची यथा पर्वत झरणा वृक्षलता व जीवजंतु अन्य गुड़िक मनुष्य द्वारा तैयारी होईची जे भली भाबरे रास्ता घाट कार ड्रेस बही इत्यादि कोन मनुष्यकृत। तो ई प्राकृतिक आउ मनुष्यकृत कोन जिनिस मानकु नै कि कोन होची ना आम परिवेश गठित हेउची हैला। तो तुमे माने वर्तमान बसी जेउ गुड़िक प्रकृति सृष्टि करची एवं जेउ गुड़िक मनुष्य तैयारी करची ताहार एक तालिका कर। परमजीत प्रश्न कला सार आम परिवेश काहेकि बदलुची यह केवल आम आवश्यकता पूर्ण करिया पई होची कि शिक्षक कहले हाँ शिक्षक कौन कहले ना यह केवल आमर आवश्यकता पूर्ण करिया पई ही बदलुची हैला। तर आमर आवश्यकता दिन को दिन बढ़ी चलची जेतेबेले आगुरु कोन थिले अधिक संख्यक लोक नथिले एबे आम देश रे केते 130 रु 135 कोटी लोक बसवास करछन। तो एते लोकंकर कोन आवश्यकता दिन को दिन बढ़ी चलिबो देश दिन को दिन कोन डेवलप हे चलिबो। तो सही सब आवश्यकता पूर्ण करिया पई कोन होची ना परिवेश रे हमर कोन ना परिवर्तन घटुची एही परिवर्तन गुडी को हम कोन कहूचे ना परिवेश कहूचे हैला। तो ए पटर साइट रे कोन देछि ना परिवेश विषय रे किछि तथ्य देछि तो चलो देखिबा।
ପରିବେଶ ହିଁ ଜୀବନ ଧାରଣ ନିମନ୍ତେ ମୌଳିକ ଆଧାର ଯୋଗାଇଥାଏ। ଆମେ ଆମ ଶ୍ୱାସକ୍ରିୟା ପାଇଁ ପବନ, ପିଇବା ପାଇଁ ପାଣି, ଖାଇବା ପାଇଁ ଖାଦ୍ୟ ଏବଂ ଘର ପାଇଁ ଭୂମି ପରିବେଶ ଯୋଗାଇଥାଏ। ହେଲା, ଏହିସବୁ ଜିନିଷ କିଏ ଯୋଗାଇଥାଏ? ନା ଆମ ପରିବେଶ ଯୋଗାଇଥାଏ। ସେଭଳି ଭାବରେ ମନୁଷ୍ୟ ପରିବେଶର ପରିବର୍ତ୍ତନ ଆଣିଥାଏ କିପରି? ମୋଟର ଗାଡ଼ିରୁ ନିର୍ଗତ ଧୂଆଁ ବାୟୁକୁ ଦୂଷିତ କରେ, ମାଟିଆରେ ଜଳ ସଂଗ୍ରହ କରାଯାଏ, ହେଲା, ପାତ୍ରରେ ଖାଦ୍ୟ ପରିବେଷଣ କରାଯାଏ, ହେଲା, ଏବଂ କଳକାରଖାନାରେ ବସାଯାଇଥିବା ଭୂମି ଆବଶ୍ୟକ ହୋଇଥାଏ। କଳକାରଖାନା ବସାଇବା ପାଇଁ କ'ଣ ଭୂମି ଆବଶ୍ୟକ ହୋଇଥାଏ। ସେଭଳି ଭାବରେ ମୋଟର ଗାଡ଼ିରୁ ଧୂଆଁ ବାହାରି କ'ଣ ପରିବେଶକୁ ଦୂଷିତ କରୁଛି ବା ବାୟୁମଣ୍ଡଳକୁ ପ୍ରଦୂଷିତ କରୁଛି। ମାଠିଆରେ ଜଳ ସଂଗ୍ରହ କରି ଆମେ କ'ଣ କରୁଛେ? ପାନ କରୁଛେ। ସେଇଭଳି ଭାବରେ ମନୁଷ୍ୟ କାର୍ ତିଆରି କରେ, ବଡ଼ ବଡ଼ କଳକାରଖାନା ଦ୍ୱାରା ଆବଶ୍ୟକତା ଜିନିଷ ତିଆରି କରେ, ଜିନିଷକୁ ଧରି ରଖିବା ପାଇଁ ବିଭିନ୍ନ ପାତ୍ର ମଧ୍ୟ ପ୍ରସ୍ତୁତ କରେ। ଏହିସବୁ କ'ଣ ଗୋଟିଏ ଗୋଟେ ପରିବେଶର ଅଙ୍ଗ। ଏହିପରି ଭାବରେ ମନୁଷ୍ୟ ପରିବେଶର ପରିବର୍ତ୍ତନ ଆଣିଥାଏ। ତ ଏହିପରି ଭାବରେ କ'ଣ କରୁଛି? ନା ମନୁଷ୍ୟ ପରିବେଶର ପରିବର୍ତ୍ତନ ଆଣୁଛି। ତ ଚାଲନ୍ତୁ ଦେଖିବା ପରିବେଶର ବିଭିନ୍ନ ଉପାଦାନ ବିଷୟରେ ଆଜି ଆମେ ଜାଣିବା। ତ ପରିବେଶର ବିଭିନ୍ନ ଉପାଦାନ ଭିତରୁ ତିନି ପ୍ରକାର ଉପାଦାନ ରହିଛି। ଗୋଟେ ହେଲା ପ୍ରାକୃତିକ ଉପାଦାନ, ଆଉ ଗୋଟେ ହେଲା ମନୁଷ୍ୟଗତ ଉପାଦାନ, ଆଉ ଗୋଟେ ହେଲା ମନୁଷ୍ୟ ନିଜେ ବା ମଣିଷ ନିଜେ। ତ ପ୍ରାକୃତିକ ଉପାଦାନ ଭିତରେ କ'ଣ କ'ଣ ରହୁଛି ପିଲାମାନେ? ନା ବାରିମଣ୍ଡଳ। ବାରିମଣ୍ଡଳ ମାନେ କ'ଣ? ନା ଏଇ ଜଳ, ହେଲା। ଜଳଟା କ'ଣ ଆମର ପ୍ରାକୃତିକ। ଆମେ ଯେବେଠୁ ଜନ୍ମ ହୋଇଛେ ଆମେ ଜଳଟା କ'ଣ ଆମେ ତିଆରି କରିପାରୁଛ କି? ନା, ଏହା ଆମକୁ କ'ଣ ମାଟି ତଳୁ ମିଳିଯାଉଛି। ତ ଏହା କ'ଣ ଏକ ପ୍ରାକୃତିକ ଉପାଦାନ। ସେଇଭଳି ଭାବରେ ବାୟୁମଣ୍ଡଳ। ବାୟୁମଣ୍ଡଳ ମାନେ କ'ଣ? ନା ଆମ ଚତୁଃପାର୍ଶ୍ୱରେ ଥିବା ବାୟୁ ସବୁ, ଯାହାଦ୍ୱାରା ଆମେ କ'ଣ ନିଶ୍ୱାସ ପ୍ରଶ୍ୱାସ ନେଇପାରୁଛେ, ତାହା ହେଉଛି ଆମ କ'ଣ? ନା ପ୍ରାକୃତିକ ଉପାଦାନ। ସେଇଭଳି ଭାବରେ ଅଶ୍ମମଣ୍ଡଳ। ଅଶ୍ମମଣ୍ଡଳ ମାନେ କ'ଣ? ନା ଏଇ ଯେଉଁ କ'ଣ ଭୂମି ରହିଲା, ହେଲା, ଯାହା ଉପରେ ଆମେ ଏଇ ଜୀବଜନ୍ତୁ ତାପରେ କୋଠା ବାଡ଼ି ସବୁ ତିଆରି କରିପାରୁଛେ, ସେଇଟା ହେଲା ଆମର ଅଶ୍ମମଣ୍ଡଳ। ସେଇଭଳି ଭାବରେ ଜୀବମଣ୍ଡଳ। ଜୀବମଣ୍ଡଳ ମାନେ ଯେଉଁଠି ଜୀବମାନେ ବସବାସ କରୁଛନ୍ତି, ଯେଉଁଭଳି ଆମେ ବସବାସ କରୁଛେ, ସେଇଟାକୁ କ'ଣ କୁହାଯାଉଛି? ନା ଜୀବମଣ୍ଡଳ। ସେଇଭଳି ଭାବରେ ଏପଟକୁ ଆସିଲେ କ'ଣ ଦେଖିବା? ନା ମନୁଷ୍ୟଗତ ଉପାଦାନ ବିଷୟରେ ଦେଖିବା। ଯେଉଁଭଳି ଭାବରେ ଅଟ୍ଟାଳିକା, ପାର୍କ, ପୋଲ, ରାସ୍ତା, ହେଲା, ଆଉ କ'ଣ? ନା କୀର୍ତ୍ତି, ଶିଳ୍ପ, ଏଇସବୁ ଗୋଟେ ଗୋଟେ କ'ଣ? ନା ମନୁଷ୍ୟଗତ ଉପାଦାନ। ସେଇଭଳି ଭାବରେ ମନୁଷ୍ୟ ରହିଲେ, ମନୁଷ୍ୟ ତଳକୁ ଆସିଲା। ମନୁଷ୍ୟ କ'ଣ? ନା ବ୍ୟକ୍ତିବିଶେଷ ଜଣେ ହେଇଥାଇପାରେ କିମ୍ବା ପରିବାର। କିଛି ଗୋଟେ ପରିବାରରେ କ'ଣ ବାପା, ମା, ଛୁଆ, ପିଲା, କକା, କାକି, ଆଉ କ'ଣ ଆମର ଜେଜେବାପା, ଜେଜେମା, ଏଇସବୁ ମାନେ ରହିଥାନ୍ତି। ତ ସେମାନଙ୍କୁ କ'ଣ ପରିବାର କୁହାଯାଏ। ସଂଘ, ଏକାଧିକ ପରିବାର ମିଶିକି କ'ଣ ସଂଘ ଗୋଟେ ହେଇଯାନ୍ତି। ଧର୍ମ, ଯେମିତି ହିନ୍ଦୁ, ମୁସଲିମ, ଜୈନ, ଖ୍ରୀଷ୍ଟିଆନ, ଏଇସବୁ ଗୋଟେ ଗୋଟେ କ'ଣ ଧର୍ମର ଲୋକମାନେ ବସବାସ କରନ୍ତି। ଶିକ୍ଷା ଅନୁଯାୟୀ ତମେମାନେ ଯେମିତି ସପ୍ତମ ଶ୍ରେଣୀରେ ପଢ଼ୁଛ, ଷଷ୍ଠ ଶ୍ରେଣୀରେ ପଢ଼ୁଛ, ସେଇ ଅନୁଯାୟୀ ଶିକ୍ଷା ଅନୁଯାୟୀ ମାନେ କ'ଣ ମନୁଷ୍ୟମାନଙ୍କୁ ଭାଗ କରାଯାଇଛି। ସେଇଭଳି ଭାବରେ ଅର୍ଥନୀତି ଅନୁଯାୟୀ ଧନୀ ଗରିବ, ହେଲା, ସେମାନଙ୍କୁ ନେଇକି ମଧ୍ୟ ଆମର କ'ଣ ମନୁଷ୍ୟମାନଙ୍କୁ ଭାଗ କରାଯାଇଛି। ସେଇଭଳି ଭାବରେ ରାଜନୈତିକ ପରିସ୍ଥିତି, ଯେଉଁଗୁଡ଼ା ବିଜେପି, ବିଜେଡି, କଂଗ୍ରେସ, ଏମାନେ ରହିଲେ, ସେମାନେ ରାଜନୀତି ପରିସ୍ଥିତିରେ ମନୁଷ୍ୟମାନେ ଭାଗ ଭାଗ ହେଇ ରହିଛନ୍ତି, ହେଲା। ତ ଏଇସବୁ ଗୁଡ଼ିକ କ'ଣ କ'ଣ? ନା ଆମ ପରିବେଶର ଗୋଟିଏ ଗୋଟିଏ ଉପାଦାନ। ତ ଆଜି ଆମେ କ'ଣ ପଢ଼ିବା? ନା ଭୌତିକ ପରିବେଶ ବିଷୟରେ ପଢ଼ିବା। ତ ଭୌତିକ ପରିବେଶ କାହାକୁ କୁହାଯାଏ ପିଲାମାନେ? ନା ପୃଥିବୀର ଜଳ, ସ୍ଥଳ, ବାୟୁକୁ ନେଇ ଭୌତିକ ପରିବେଶ ଗଠିତ ହୋଇଥାଏ। ତ କାହାକୁ କାହାକୁ ନେଇକି ଆମର ଏଇ ଭୌତିକ ପରିବେଶ ଗଠିତ ହେଉଛି ପିଲାମାନେ? ନା ଜଳ, ସ୍ଥଳ ଆଉ ବାୟୁକୁ ନେଇକି, ଏଇ ତିନିଟା ଜିନିଷକୁ ନେଇକି ଆମର କ'ଣ ହେଉଛି? ନା ଭୌତିକ ପରିବେଶ ଗଠିତ ହେଉଛି। এই ଭୌତିକ ପରିବେଶ ଗଠନ କରିବା ପାଇଁ କ'ଣ? ନା ଆମକୁ ଏଇ ତିନିଟି ଜିନିଷ ନିହାତି ଦରକାର। ଆଉ ଆମେ ବଞ୍ଚି ରହିବା ପାଇଁ ମଧ୍ୟ କ'ଣ? ନା ଏଇ ତିନୋଟି ଜିନିଷ ନିହାତି ଦରକାର। ତ ତୁମେ ପୂର୍ବ ଶ୍ରେଣୀରେ ଅଶ୍ମମଣ୍ଡଳ, ବାୟୁମଣ୍ଡଳ, ବାରିମଣ୍ଡଳ ଓ ଜୀବମଣ୍ଡଳ ସମ୍ବନ୍ଧରେ ପରିଚିତ ଅଛ। ଷଷ୍ଠ ଶ୍ରେଣୀରେ ତୁମେ କ'ଣ ପଢ଼ିଛ? ନା ଏହିସବୁ ମଣ୍ଡଳ ବିଷୟରେ କିଛି କିଛି ପଢ଼ିଛ। ଆସ ଏହି ମଣ୍ଡଳ ଗୁଡ଼ିକ ସମ୍ବନ୍ଧରେ ଅଧିକ ଆମେ ଜାଣିବା। କ'ଣ କରିବା? ନା ଏହି ମଣ୍ଡଳ ଗୁଡ଼ିକ ସମ୍ବନ୍ଧରେ ଅଧିକ ଜାଣିବା। ତ ଚାଲ ଦେଖିବା କ'ଣ ଦେଇଛି। ନା ପୃଥିବୀର କଠିନ ଭୂତତ୍ତ୍ୱକ ବା ଶକ୍ତ ଉପରିଭାଗକୁ ଅଶ୍ମମଣ୍ଡଳ କୁହାଯାଏ। ଯେଉଁଠି ଆମେ କ'ଣ କରୁଛେ? ନା ବସବାସ କରୁଛେ, ଆମ ଘର ବାଡ଼ି କୋଠା ଏଇସବୁ ତିଆରି ହେଉଛି, ସେଇ ସବୁ କ'ଣ? ନା ଅଶ୍ମମଣ୍ଡଳ ଉପରେ କ'ଣ ନିର୍ଭର କରି ରହୁଛି। କାହିଁକିନା ଏହା ଯଦି ଶକ୍ତ ଆଉ କ'ଣ କଠିନ ନ ହେବ, କ'ଣ ହେବ? ନା ଆମ ଘର ବାଡ଼ି ସବୁ ଆମେ ତିଆରି କରିପାରିବା କି? କରିପାରିବା ନାହିଁ। କାରଣ ସେସବୁ କ'ଣ? ନା ଭିତରକୁ ଭିତରକୁ ପଶି ଚାଲିଯିବ। ତ ଏଇ ଯେଉଁ କଠିନ ଆସ୍ତରଣ ବା ଶକ୍ତ ଉପରିଭାଗକୁ ଆମେ କ'ଣ କହୁଛେ? ଅଶ୍ମମଣ୍ଡଳ କହୁଛେ। ଏହା ବିଭିନ୍ନ ଖଣିଜ ଦ୍ରବ୍ୟ ଓ ଶିଳାରେ ଗଠିତ। ଏହାର ଉପରି ଭାଗରେ ମୂର୍ତ୍ତିକା ଏକ ପତଳା ଆବରଣ ରହିଛି, ହେଲା। ମୂର୍ତ୍ତିକାଟା କ'ଣ? ନା ଗୋଟିଏ ପତଳା ଆବରଣ। ତା ତଳକୁ କ'ଣ କ'ଣ ରହିଛି? ନା ଶିଳା ରହିଛି ଆଉ ଖଣିଜ ଦ୍ରବ୍ୟ ମାନ ମଧ୍ୟ ରହିଛନ୍ତି, ହେଲା।
ପୃଥିବୀର ଉପରି ଭାଗର ଅସମାନ ହେଲା ପର୍ବତ, ମାଳଭୂମି, ସମତଳ ଭୂମି, ଉପତ୍ୟକା ଆଦି ଭୂମି ରୂପ ଯୋଗୁଁ ଭୂପୃଷ୍ଠ ଅସମାନ ହୋଇଥାଏ ହେଲା। କାହିଁକି ନା ସବୁଆଡ଼େ ସମାନ ନାହିଁ, ଗୋଟିଏ ଜାଗାରେ ପର୍ବତ ଅଛି ତ ଗୋଟିଏ ଜାଗାରେ ମାଳଭୂମି, ଗୋଟିଏ ଜାଗାରେ ସମତଳ ଭୂମି ତ ଆଉ କେତେକ ଜାଗାରେ ଉପତ୍ୟକା ମାନ ରହିଛି। ସେଥିପାଇଁ କ'ଣ ପୃଥିବୀର କ'ଣ ଆକାର ସମତଳ ନୁହେଁ, କେଉଁ ଜାଗାରେ ଉଞ୍ଚା, କେଉଁ ଜାଗାରେ ଖାଲ, କେଉଁ ଜାଗାରେ ନିଚା। ତ ପୃଥିବୀର ଆକାର ବା ଭୂମି ରୂପ କ'ଣ ସମାନ ନୁହେଁ, ସବୁ ଜାଗାରେ ଅସମାନ। ଏହି ଭୂମି ରୂପ ଉଭୟ ସ୍ଥଳଭାଗ ଓ ସମୁଦ୍ର ଶଯ୍ୟାରେ ରହିଛି। ସମୁଦ୍ର ଶଯ୍ୟାରେ ମଧ୍ୟ କ'ଣ ନା ଏହି ଭୂମି ରୂପ ମଧ୍ୟ ରହିଛି। ତ ପିଲାମାନେ ନେକ୍ସଟ କ୍ଲାସରେ ଆମେ କ'ଣ କରିବା ନା ଏହି ବାୟୁମଣ୍ଡଳ, ଜୀବମଣ୍ଡଳ, ଅଶ୍ମମଣ୍ଡଳ, ବାରିମଣ୍ଡଳ ଏହି 4ଟି ମଣ୍ଡଳ ବିଷୟରେ ଡିସ୍କସନ୍ କରିବା। ତା ସାଙ୍ଗରେ ତୁମ ପାଇଁ କାମ ଗୁଡ଼ିକ ମଧ୍ୟ ଦେଖିବା। ପିଲାମାନେ ଆଜି ପାଇଁ ଏତିକି। ନେକ୍ସଟ କ୍ଲାସରେ ଆମେ ଏହି ମଣ୍ଡଳ ଗୁଡ଼ିକ ବିଷୟରେ ଡିସ୍କସନ୍ କରିବା ହେଲା, ଏବଂ ତାର କ'ଣ କ'ଣ ସବୁ ପ୍ରାଧାନ୍ୟ ରହିଛି ବା ଏମାନଙ୍କର ଆବଶ୍ୟକତା କ'ଣ କ'ଣ ରହିଛି ସେଇ ବିଷୟରେ ଜାଣିବା। ତ ଆଜିର ଭିଡ଼ିଓଟି କେମିତି ଲାଗିଲା ମୋତେ ଲାଇକ୍ ଆଉ କମେଣ୍ଟ କରି ନିହାତି ଜଣେଇବ। ତା ସାଙ୍ଗରେ ଚ୍ୟାନେଲକୁ ସବସ୍କ୍ରାଇବ୍ କରିନିଅ ଏବଂ ବେଲ୍ ଆଇକନକୁ ପ୍ରେସ୍ କରି ଅଲ୍ ନୋଟିଫିକେସନକୁ ଅନ୍ କରିଦିଅ, ଯାହାଫଳରେ ଯେତେ ସବୁ ନୂଆ ନୂଆ ମ୍ୟାଥ୍, ସାଇନ୍ସ, ଇଂଲିଶ, ହିଷ୍ଟ୍ରି, ଜିଓଗ୍ରାଫିର ଭିଡ଼ିଓ ଆସିବ ତମମାନଙ୍କ ପାଖରେ ଆଗରେ ଯାଇ ପହଞ୍ଚିଯିବ। ପ୍ରତ୍ୟେକ ଦିନ 10ଟା ବେଳେ କ'ଣ ହେଉଛି ତମମାନଙ୍କର ଅନଲାଇନ୍ କ୍ଲାସେସ୍ ହେଉଛି, ତମମାନେ ଯାଇ ଜବ୍ କରିପାରିବ ଆମ ଚ୍ୟାନେଲରେ ହେଲା। ତା ପୂର୍ବରୁ ଚ୍ୟାନେଲକୁ ସବସ୍କ୍ରାଇବ୍ କରିନିଅ। ତ ପିଲାମାନେ ରହିଲି, ଥ୍ୟାଙ୍କ ୟୁ।